မီးၼမ်ႉၽိတ်ႉမၢၵ်ႇၽႃႇၼႆႉ ၼႂ်းၶႅမ်ႉဢၼ်ၼႃႇ။ ဢူဝ်ႇၶေႇ ၼႆႉ ၼမ်ႉၽိတ်ႉမၢၵ်ႇၽႃႇ ပႃးၼမ်ႉၽိတ်ႉမၢၵ်ႇၽႃႇ ပႃးၶႅမ်ႉၼႃႇၶႃႈ ပေႃႈမႄႈပီႈၼွင်ႉတႆး။ မႃးၶႃႈ မႃးၶႃႈ ၼမ်ႉၽိတ်ႉမၢၵ်ႇၽႃႇ ၽၵ်းၼွႆႉ ၽၵ်းၼွႆႉၵႅင် ၶဝ်ႈၼဵဝ်ဢၼ်လိူတ်ႇလိူတ်ႇႁွၼ်ႉႁွၼ်ႉၼႆႉ ၶႅမ်ႉၼႃႇၶႃႈ။ ၵႂႃႇၸွမ်းႁႆႈၸွမ်းပႃႇ ၸွမ်းထိူၼ်ႇ ၸွမ်းသူၼ် မႃးၶႃႈ မႃးၶႃႈ။ ၼႆႉ ၼမ်ႉၽိတ်ႉမၢၵ်ႇၽႃႇ ၶွင်ပီႈၼွင်ႉတႆးၼႆႉၶႃႈၼေႃႈ။ ၽၵ်းတႆးဝၢၼ်ဝၢၼ် တႄႉဝၢၼ်ဝႃႈ မီးၼိူဝ်ႉပႃၵေႃႈဝၢၼ်ၼႃႇၼႆႉ ဢၼ်ၼၼ်ႉၵေႃႈဝၢၼ်ပႆႇတႄႉ ၶႅမ်ႉပႆႇတႄႉၶႃႈ။ မႃးၶႃႈ မႃးၶႃႈ ၶႃႈတေပႃးၵႂႃႇလႄႇ ၶႃႈတေပႃးမႃး တူၺ်းမႃးႁၼ် ၵပ်းၸူမ်းပၼ်းယႃးၵၢတ်ႇ ၼႂ်းပႃႇၼႂ်းထိူၼ်ႇ ၼႂ်းဝၢၼ်ႈၼႂ်းၼႃး ၼႂ်းသူၼ်ၶွင်ႁဝ်းၶႃႈၼေႃႈ။ မႃးၼႆႉၶႃႈ ၶႃႈၵေႃႈ ၼႆႉမီးတၢင်း ဢၼ်ၶႂ်ႈၵႂႃႇႁေ ဢၼ်ၶႂ်ႈႁဵတ်း ဢၼ်ၶႂ်ႈသၢင်ႈႁေ ၵေႃႈပႃးၶဝ်ႈပႃးၼမ်ႉဢွၼ်ႇႁေၼႆၶႃႈၼေႃႈ။ ၶႃႈၵေႃႈပႃးၶဝ်ႈပႃးၼမ်ႉဢွၼ်ႇႁေမႃးၼႆၶႃႈ။ ပႃးၶဝ်ႈပႃးၼမ်ႉဢွၼ်ႇႁေမႃး ၶႃႈၵေႃႈလႆႈတွင်ႉမႆႉၶဝ်ႈမႆႉၼမ်ႉၶႃႈ။ ဢူဝ်ႈ မႆႉၶဝ်ႈမႆႉၼမ်ႉ လႆႈၵိၼ်ၶဝ်ႈၵိၼ်ၼမ်ႉ ၵႃႈလႂ်ၼႆ ၼႆၶႃႈၼေႃႈ။ ပဵၼ်ၸိူင်ႉၼၼ် ဝႃႈၼင်ႇၵႆႇတူမ်ႈ တႆႇႁူမ်ႈမႆႉႁူမ်ႈယဵၼ် ႁူမ်ႈၸဵင်ႇမႆႉၸဵင်ႇတွၵ်ႇၵၼ်ၼႃႇ။ ၼႆႉ တူၼ်ႈမႆႉလမ်းမႃးလမ်းလူင်ၶႃႈၼေႃႈ။ ၶႅမ်ႉၼႃႇၶႃႈ။ ဢူဝ်ႈ ၵတ်းလီပႄႇၸႂ် ယဵၼ်ၶၼၢတ်ႇလႄႈၶႃႈ။ မႃးတၢမ်းၶွၵ်ႈႁႆႈၶွၵ်ႈၼႃးၶွၵ်ႈဝူဝ်း ၶႃႈၵေႃႈတေမႃးၼင်ႈ ၵိၼ်ၶဝ်ႈၵိၼ်ၽၵ်း တွင်ႉမႆႉၶဝ်ႈၼႆႉၵေႃႈ ၵိၼ်ၵၼ်ၼႆ ပႃးၵႂႃႇလႄႇပႃႇလႄႇထိူၼ်ႇၼႆႉၼေႃႈ။ မႃးၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ တွင်ႉမႆႉၶဝ်ႈၼႃႇၶႃႈၼေႃႈ တွင်ႉမႆႉၶဝ်ႈၼႃႇ။ ဢၼ်ၼၼ်ႉၵေႃႈပဵၼ်တဵမ် ပဵၼ်ဢႅပ်ႇၶဝ်ႈဢႅပ်ႇပႃၶႃႈၼေႃႈ။ ႁူဝ်တွင်ႉမႆႉၶဝ်ႈမႆႉၼမ်ႉၼႆၶႃႈၼေႃႈ။ မႆႉၶဝ်ႈမႆႉၼမ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ဢူၺ်းၵေႃႉဢူၺ်းသေႇ ပႃႈၼႃႉလုင်းဢႃၶဝ်ၵေႃႈ မႂ်ႇသုင်ၶႃႈ မႂ်ႇသုင်တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈႁဝ်း ၶျွင်ႈတႆးၽူႈၶျႅၼ်ႇၼႄႇ ထမ်းဢႃႁၢၼ်ပိုၼ်းဝၢၼ်ႈၵူၼ်းတႆးၼႆႉၶႃႈ။ မိူဝ်ႈၼႆႉၶႃႈၵေႃႈ လႆႈပႃးတင်းပေႃႈမႄႈပီႈၼွင်ႉ FC လုၵ်ႈထၢၼ်ႈၼႆႉ မိူဝ်ႈၼႆႉၶႃႈၵေႃႈ မႃးလိူၼ်ႈပႃႇ ၼႂ်းထုင်ႉၼႂ်းပႃႇၼႂ်းသူၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးယူႇတႂ်ႈႁူမ်ႈမႆႉႁူမ်ႈတွၵ်ႇ ၵတ်းလီယဵၼ်လီၶၼၢတ်ႇၶႃႈၼေႃႈ။ ႁဝ်းၵေႃႈတေပႃးၼမ်ႉဢွၼ်ႇႁေၼႆၶႃႈၼေႃႈ။ ႁဝ်းၵေႃႈပႃးၼမ်ႉတဝ်ႈသုင်းဢွၼ်ႇႁေ ၼမ်ႉတဝ်ႈသုင်းဢွၼ်ႇ ယဵၼ်ယဵၼ်ႁေမႃးၵိၼ်ၼႆၶႃႈၼေႃႈ။ ၼမ်ႉတဝ်ႈသုင်းဢွၼ်ႇယဵၼ်ယဵၼ်သေ ၶႅမ်ႉၼႃႇၶႃႈ။ ၵိၼ်ၼမ်ႉၵိၼ်ၼွင်ၵၼ်ၵၼ်ၶႃႈ မႃးၶႃႈ။ ၶႅမ်ႉၼႃႇၶႃႈ ပေႃႈမႄႈပီႈၼွင်ႉၶႃႈၼႆႉၶႃႈ ပႃးတင်း ၶဝ်ႈၼိုင်ႈဢႅပ်ႇၶဝ်ႈဢွၼ်ႇႁေ တေမီးတင်း ၽၵ်းဢွၼ်ႇယိူဝ်ႈ ဢၼ်တီႈႁဝ်းတေၵိၼ်ၶႃႈၼေႃႈ။ တေႁဵတ်းၵိၼ် ႁဵတ်းၽၵ်းပၵ်းၽၵ်းၼွႆႉၵႅင်ၶဝ်ဝႃႈ မႃးၼႂ်းထိူၼ်ႇၼႂ်းႁႆႈၼႂ်းပႃႇၶႃႈ မိူဝ်ႈၼႆႉ မိူဝ်ႈတေၵိၼ်ၽၵ်းၼေႃႈ ၽၵ်းပိူၼ်ႈ ၽၵ်းပၵ်းၽၵ်းၼွႆႉၵႅင်ၼႆၶႃႈဝႃႈ။ ၼႆႉ ဢၼ်ၼႆႉပဵၼ်ယၢင်ႇၶႃႈၼႃႇ၊ ဢၼ်ၼႆႉၵေႃႈပဵၼ်ဝၢၼ်ႇၶႃႈၼေႃႈ၊ မီးဝၢၼ်ႇ ဝၢၼ်ႇပၢႆႉ ဝၢၼ်ႇႁဝ်းဝႆႉၵိၼ် မႆႉၸွမ်းတူၼ်ႈမႆႉတူၼ်ႈတွၵ်ႇၼၼ်ႉလႄႈ။ ထဵင်ယူႇၼႂ်းပုၼ်ႉထဵင်ဢႃႈ။ ဢၼ်ၼႆႉၵေႃႈ မၢၵ်ႇမူင်ႈၵေႃႈ ပႃးမႃး ၵႄႈၼႃႇ မၢၵ်ႇမူင်ႈႁေ မူင်ႈၵေႃႈ ဢဝ်ဝႆႉၵိၼ်ၶႃႈ မၢၵ်ႇမူင်ႈ။ ဢၼ်ႁေႃႇ ဢၼ်ၽိူၼ် ဢၼ်ႁေႃႇတွင်ႁဝ်းၵေႃႈ မီးယၢင်ႇၼႃႇ မီးၼႆၵူၺ်း။ ဢူဝ်ႈ တွင်ႁေႃႇၽိူၼ်ၶႃႈၼေႃႈ။ မႆႈၼႃႇၶႃႈႁေ ယဝ်ႉၵေႃႈ မီးသင်ပႃးမႃးထႅင်ႈၵၼ်ၼႄႇ။ ဢူဝ်ႈ ၼႄႇ ၼင်ပွင်း ၼင်ပွင်း ၼင်ပွင်းၵေႃႈပႃးမႃး ၼင်ပွင်းၶႃႈၼေႃႈ ၼင်ပွင်း။ ယင်းထႅင်ႈၼႃႇ ၼႂ်းထူင်ႁဝ်းၼႃႇ ထူင်ႁဝ်းၼႃႇ မီးထႅင်ႈ။ ဢူဝ်ႈ ၼႆႉ ၶဝ်ႈမုၼ်းႁေႃႇ ၶဝ်ႈမုၼ်းႁေႃႇ ၶႅမ်ႉၼႃႇၶႃႈ။ ၶဝ်ႈမုၼ်းႁေႃႇၶႃႈ ပီႈၼွင်ႉတႆး ၶဝ်ႈမုၼ်းႁေႃႇၶႃႈ မႃးၶႃႈ ၶႅမ်ႉၼႃႇၶႃႈ။ ၶဝ်ႈမုၼ်းႁေႃႇ တွင်ႇၵူၺ်ႈၵႆႇတေႃႇ ၼႆႉၵေႃႈ ဢၼ်ၵပ်းၼႆႉၶႃႈၼႃႇၼေႃႈ ပဵၼ်ၽိတ်ႉပဵၼ်ၵိူဝ် ဢၼ်ၵပ်းတႅင်ၼႆႉၶႃႈၼေႃႈ တႅင်ႁဝ်းၶႃႈ ႁဝ်းမီးတႅင် ႁဝ်းၵေႃႈၶႂ်ႈၵိၼ်ဢၼ်ၵေႃႈ ႁဝ်းၵေႃႈၵိၼ်။ လဵဝ်ၼႆႉ ႁဝ်းၶႃႈႁဝ်းၵေႃႈမႃးဢႅဝ်ႇၼႂ်းပႃႇၼႂ်းထိူၼ်ႇၼႆႉ မႃးဢႅဝ်ႇၼႂ်းပႃႇၼႂ်းထိူၼ်ႇႁေမႃး ႁဝ်းၵေႃႈၼင်ႈ မႃးၼႆႉ ယူႇၸွမ်းထုင်ႉ ၸွမ်းၼႃး ၸွမ်းသူၼ်ၼႆႉၶႃႈ ပဵၼ်ထမ်ႇမၸၢတ်ႈထမ်ႇမတႃႇၶွင် ၼႂ်းၶႂၢမ်းပဵၼ်မႃးၶွင်ပီႈၼွင်ႉၵူၼ်းတႆး ဝိထီၸီးဝိတ်းၶွင်ၵူၼ်းတႆးႁဝ်းၼႆႉၶႃႈၼေႃႈ။ မၼ်းၵေႃႈၵျေႃႇၵေႃႈမူၼ်ႈဝႆႉၶႃႈၶႃႈၼႃႇ။ ဝႃႈပဵၼ်ၸိူင်ႉၼႆၼေႃႈ มันก็สนุกสนานนะครับ การที่เราได้มาทำไร่ทำสวนทำนามาในป่านะครับ ก็มีความสุขดีในความเป็นมาของพี่น้องคนไตหรือชาวไทยใหญ่เรานั่นเองนะครับ แล้วก็เป็นวิถีชีวิตนะครับ อยู่ตามทุ่งตามนาตามสวน อยู่แบบพื้นป่าธรรมชาตินะครับ อยากกินอะไรก็ไปหาเก็บ เก็บปุงเก็บผัก ในปุงในป่าตามสวนตามไร่นะครับ ที่เราปลูกอะไรไว้ หรือว่ามันงอกออกมาแบบธรรมชาตินะครับ ผักทั่วไปมีหลายๆ อย่างนะ ผักหน่อไม้กา ผักดำลึงกา ผักอะไรว่าไปเนี่ย ในป่าเนี่ยมันก็ตึงมีเนาะ มีไข่มดดงมดแดงอะไรพวกนี้ อยากจะกินก็ไปหากินได้ในป่าในสวนอย่างนี้ อย่างวันนี้เราก็ไม่ได้ทำอะไรเนาะ เราก็มาที่บ้านที่สวนที่ไฮ่ที่นาดีกว่าเนาะ เฮาก็มีกับข้าวกับปลาสะเปงพร้อมเลย มีข้าวนึ่งข้าวเหนียวปามาเห ၼႆၵေႃႈ ဢၢတ်ႇၽႃႉ ႁဝ်းၵေႃႈၽႃႉတႃႇတေၵိုတ်းမႆႉၵိုတ်းၽိုၼ်း ၽၼ်းမႆႉၽၼ်းတွၵ်ႇ ၵၢၼ်ၼၼ်ႉၵၢၼ်ၼႆႉ မႃးထွမ်ႇယူႇၼႂ်းႁူၺ်ႈၼႂ်းလွႆဝႃႈၼႆ မႃးထွမ်ႇသဵင်ၼူၵ်ႉသဵင်ၼူ ဢၼ်ၼႆႉ ၼူၵ်ႉဢီႇၵႃၼႆႉ ဢူဝ်ႈ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ ၵပ်းပၼ်ယႃႇၵၢတ်ႇ တင်းၼႂ်းပႃႇၼႂ်းသူၼ်ၼႂ်းႁႆႈ မိူဝ်ႈၼႆႉၶႃႈ မႃးၶႃႈ ပေႃႈမႄႈပီႈၼွင်ႉ FC ထုၵ်ႉထၢၼ်ႈ ဢူၺ်းၵေႃႉ ဢူၺ်းသဵဝ်ႇၶဝ်ၶႃႈၼေႃႈ တီႈမႃးပၼ်ဢဵၼ်ပၼ်ႁႅင်းၶႃႈၶဝ်ၼႆၵေႃႈ ယိၼ်းလီယိၼ်းၸူမ်းၶႃႈ ၼႂ်းၶျွင်ႈတႆးၽူႈၸႂ်ၼႆႉ ထမ်းဢႃႁၢၼ် ပိုၼ်းပၼ်ႇၵူၼ်းတႆးၶႃႈၶဝ် မိူဝ်ႈၼႆႉၵေႃႈ ၶႃႈတေမီးၽၵ်းဢီႈသင်ဢေႃႈ မႃးၵိၼ်ၸွမ်းၶႃႈၼႃႇ။ တေမီးၽၵ်းယူႇၼႃႇ ႁူႉသိုၵ်းဝႃႈပဵၼ်ၽၵ်းပၵ်း ၽၵ်းၼွႆႉၵႅင်ႇ ႁူႉၶႃႈၼႃႇ။ မႃးၵိၼ်မႃးယမ်ႉၼႂ်းပႃႇၼႂ်းထိူၼ်ႇၼႆႉၼေႃႈ။ ႁဝ်းၵႂႃႇႁႆႈၵႂႃႇသူၼ် ႁဝ်းၵေႃႈတွင်ႈၵိၼ်ၽၵ်း ထမ်ႇမၸၢတ်ႈပိုၼ်ႉပႃႇၼႃႇၶႃႈၼေႃႈ။ ไม่ต้องกินเนื้อสัตว์อะไรก็ได้ ก็อร่อยอยู่แล้วนะครับ ก็เป็นกับข้าวพื้นบ้านของพี่น้องคนไตชาวไทยใหญ่เรานะครับ พาพ่อแม่พี่น้อง FC ทุกท่าน มาชมบรรยากาศ มาแอ่วมาเหล่ในป่าၼႆႉလူၺ်ႈၶႃႈ။ မိူဝ်ႈၼႆႉၶႃႈ ၵျေႃႇၼႃႇၶႃႈၼေႃႈ ၼႂ်းပႃႇၼႂ်းထိူၼ်ႇ ၼႂ်းႁႆႈၼႂ်းသူၼ် တၢမ်းၶွၵ်ႈႁႆႈၶွၵ်ႈၼႃးၶွင်ႁဝ်းၼႆႉၶႃႈၼေႃႈ။ ก็มีความสุขดีนะครับ ธรรมชาติแบบนี้นะครับ ทุกคนมาครับ มาครับ เดี๋ยวอีกสักพักนี้ผมหิวข้าว ผมจะพาพ่อแม่พี่น้อง FC ทุกท่านมากินข้าวด้วยกันนะครับ မႂ်ႇသုင်ၵူႈၵေႃႉၼႃႇ မႂ်ႇသုင် မႂ်ႇသုင်ၼႂ်းယၢမ်းၵၢင်ၼႂ်ၸဝ်ႉလႄႈ ၵၢင်ၼႂ်ၸဝ်ႉ လႅတ်ႇဢွၼ်ႇဢွၼ်ႇ ဢုၼ်ႇဢုၼ်ႇႁေၼႆႉ สวัสดีครับ สวัสดี FC ทุกท่านเนาะ Good morning, good morning everyone เนาะ for today Saturday เนาะ Good morning, welcome to everyone my တႆးၽူႈ ၶျႅၼ်ႇၼႄႇ ထမ်းဢႃႁၢၼ် ပိုၼ်းပၢၼ်ႇၵူၼ်းတႆး Thank you so much ขอบคุณมาก ขอบคุณทุกคนนะครับ I very happy I come to see my FC everyone again for today morning เนาะ Saturday. Okay, I'm very happy ครับ Okay, thank you so much. မႃး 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 ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်းသေၵမ်းၶႃႈ။ မႂ်ႇသုင်ၵူႈၵေႃႉၶႃႈၼႃႇ မႂ်ႇသုင် မိူဝ်ႈၼႆႉၶႃႈၵေႃႈ ၼင်ႈလိုဝ်ႈႁိူဝ်ႉလိုဝ်ႈၸႂ်ၵွၼ်ႇ ယူႇတႂ်ႈတူၼ်ႈမႆႉတူၼ်ႈတွၵ်ႇ လူမ်းမႆႉလူမ်းယဵၼ်ဢဝ်ၼႆ ၶႅမ်ႉပေႇၸႂ်ၶႃႈ။ မႃးၶႃႈ မႃးပဵၼ်ဢူၺ်းၵေႃႉဢူၺ်းသဵဝ်ႇၶဝ် မႃးပၼ်ဢဵၼ်ပၼ်ႁႅင်းၶႃႈၶဝ် ၼႂ်းၶျွင်ႈတႆးၽူႈၸႂ်ၼႆႉ ထမ်းဢႃႁၢၼ် ပိုၼ်းပၢၼ်ႇၵူၼ်းတႆးၶႃႈၼႃႇ။ ပေႃႈမႄႈပီႈၼွင်ႉ FC ၵူႈၵေႃႉၶႃႈ ယိၼ်းလီယိၼ်းၸူမ်း ႁပ်ႉတွၼ်ႈမႂ်ႇသုင်ၵူႈၵေႃႉၶႃႈၼႃႇ မႂ်ႇသုင်ၶႃႈၼႃႇ။ ၵေႃႈလီပႃးၵႂႃႇတူၺ်းၶႃႈ မီးသင်တဵမ်မႃး သင်ၵိၼ်ၽွင်ႈမိူဝ်ႈၼႆႉ။ တွၼ်ႈတႃႇတေၵႂႃႇလႄႇပႃႇလႄႇထိူၼ်ႇၼႆႉ ႁဝ်းမီးသင်ၵိၼ်ၽွင်ႈၼႆလူး။ ၶဝ်ႈမုၼ်းႁေႃႇလိူၼ်ႁႃႈ ႁဝ်းၵေႃႈမီး။ ဢၼ်ၼႆႉၵေႃႈ ၽိတ်ႉၵိူဝ် ၸပ်းထူင်ၸပ်းထူင်မႃး ၼႃႇ တေလႆႈၵိၼ်ၵပ်းတႅင်ၼႃႇၶႃႈ။ ဢၼ်ၼႆႉၵေႃႈပဵၼ် ၽၵ်းပၵ်း ၽၵ်းၼွႆႉၵႅင် ၶဝ်ဝႃႈၼႆ ၽၵ်းၼွႆႉၵႅင် ႁဝ်းသႂ်ႇဢႅပ်ႇမႃးၼေႃႈ မၢၵ်ႇမီး မၢၵ်ႇမူင်ႈ မီးတႅင်ႁေ ဢၼ်ၼၼ်ႉၵေႃႈ တေပဵၼ်ဢီႈသင်ႁူႉၼႄႇၶႃႈ လိတ်ႈတူၺ်းၵွၼ်ႇ ၼူၵမ်းႁူႉၼႄႇၶႃႈ လိတ်ႈတူၺ်းၵွၼ်ႇ။ ဢူဝ်ႈ ၼၼ်ႉပဵၼ်ဢီႈသင်ၼႆႉ ၵႅင်ၶႃႈၼေႃႈ။ ၼႆႉ ၼႆႉၶႃႈ ႁႃးယွၼ်းၼႆႉ ၶႅမ်ႉၼႃႇၶႃႈ ၼမ်ႉၽိတ်ႉမၢၵ်ႇၽႃၶႃႈ မိူၼ်ၸိူင်ႉႁိုဝ် ၼမ်ႉၽိတ်ႉၽႃၼႄႇ ၸၢမ်းတူၺ်းလူး။ ဢေႃႈ ၼမ်ႉၽိတ်ႉမၢၵ်ႇၽႃဝၢင်းၶႃႈ။ ၼႆႉ မီးၶဝ်ႈၼဵဝ်ဢေႈ ၼမ်ႉတဝ်ႈ ၼမ်ႉသူင်ႇ ဢၼ်ၼႆႉ ၼင်ပွင်း ဢၼ်ၼႆႉ ၶႅမ်ႉၼႃႇၶႃႈ။ ၼင်ပွင်းၵေႃႈ ၵူၼ်းထဝ်ႈၸွၵ်းႁႂ်ႈသႂ်ႇထူင်ပၼ် ယဝ်ႉယႃႇ လဵပ်ႈလွႆႉၶႃႈ။ ၶႅမ်ႉၼႃႇၶႃႈ ၼႃႇၶႃႈလူး။ ၶႃႈၵေႃႈ ႁူႉသိုၵ်းဝႃႈ မၼ်းၵျေႃႇ မၼ်းမူၼ်ႈၼႆၶႃႈၼေႃႈ တီႈၶႃႈလႆႈမႃး လိူၼ်းပႃႇလိူၼ်းသူၼ် လႆႈမႃးတၢမ်းထုင်ႉႁႆႈထုင်ႉၼႃး ထမ်ႇမၸၢတ်ႈပိုၼ်ႉပႃႇ ၶွင်ပီႈၼွင်ႉၵူၼ်းတႆး ၸၢဝ်းထႆးယႂ်ႇႁဝ်းၼႆၶႃႈၼေႃႈ။ မႃးလႄႇပႃႇလႄႇထိူၼ်ႇ ဢီႈသင်ၵေႃႈလႅဝ်ႉတႄႇ ႁဝ်းၵေႃႈ မီးၶဝ်ႈမီးၽၵ်း တွင်ႈၽူၵ်းသပုင်သပဵင်းမႃး တိတ်းမႃး ၽိူဝ်ႇ 11 โมง เที่ยง กลางวัน มาตอนบ่าย เราก็หิวข้าว เราก็สามารถกินกันได้เลยนะครับ มาครับ พ่อแม่พี่น้อง FC ทุกท่าน มาพูดคุยอุบโอ้กัน ในวันมื้อนี้ เข้าสวนเข้าป่า ตามไร่ตามสวนตามนา ตามคอกไฮ่คอกนา ของวิถีชีวิตของพื้นบ้านคนไต หรือชาวไทยใหญ่เรานั่นเองนะครับ มาพูดคุยอุบโอ้กันได้เลยครับเนาะ မႂ်ႇၵူႈၵေႃႉၶႃႈၼႃႇ မႂ်ႇသုင် မႂ်ႇသုင် Good morning everyone, good morning ၶႃႈ สวัสดีครับ สวัสดี FC ทุกท่าน မႂ်ႇသုင်ၵူႈၵေႃႉ ဢူၺ်းၵေႃႉ ဢူၺ်းသဵဝ်ႇၶဝ်ၵူႈၵေႃႉ ยินดี ฮับต้อน ၶႃႈ Welcome to my Tai Food Channel ทำอาหารพื้นบ้าน Is today morning, is now 8:30, 8:30 is now. Welcome to my FC everyone. Welcome to my in my Tai Food Channel everyone. Tai Food Channel ทำอาหารพื้นบ้านคนไต You can coming, you can comment, you can come follow for me. You can come look my live every video, every in morning. Everyone coming, coming follow for me. Thank you so much. Thank you. I'm very happy for today morning. I come to in my garden. I'm very happy. I'm okay, okay. Thank you so much. Thank you, my friend, everyone. Thank you, my FC, everyone. Thank you so much. Thank you. ขอบคุณมาก ยินดี บ้านคนไต ၼႆၶႃႈၼေႃႈ။ ยินดี ฮับต้อน ယႂ်ႇ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ ยินดี ฮับต้อน ၵူႈၵေႃႉၶႃႈ။ မိူဝ်ႈၼႆႉၶႃႈၵေႃႈ လႆႈမႃးယူႇတၢမ်းႁႆႈတၢမ်းသူၼ် တၢမ်းလႆႈတၢမ်းၼႃး တၢမ်းထုင်ႉသေ မိူဝ်ႈၼႆႉၵေႃႈ ပႃးပေႃႈမႄႈပီႈၼွင်ႉ FC ၶဝ် မႃးလႄႇတၢမ်းႁႆႈတၢမ်းၼႃး တၢမ်းသူၼ် ၶွၵ်ႈႁႆႈၶွၵ်ႈၼႃးၶွင်ႁဝ်း ၸိူဝ်းၸႂ်ၵျေႃႇမူၼ်ႈတႄႉၶႃႈ။ ยินดี ฮับต้อน ပီႈၼွင်ႉ ပႃႈၼႃႉလုင်းဢႃၵူႈၵေႃႉ ပီႈၼွင်ႉၵူၼ်းတႆးၵူၼ်းမိူင်း ပီႈၼွင်ႉၵူၼ်းထႆးႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၶႃႈ တေပႃးမႃးၵိၼ် ဢၼ်ၼႆႉၵေႃႈ မႃးၼႆႉၼႆႉ ၵူၼ်းထဝ်ႈ ผู้ชำนาญการทำอาหารพื้นบ้านคนไต ပိူၼ်ႈ แกงอะไรให้ผมไม่รู้ น่าจะเป็นแกงมะบวบหรือว่าผักปักผักน้อย แกง ပိူၼ်ႈသႂ်ႇဢႅပ်ႇပၼ်ၶႃႈၼေႃႈ။ ပိူၼ်ႈပွၵ်ႇဝႃႈ ဢဝ်ပႆၵိၼ်လႄႈ ဢဝ်ပႆတၢမ်းႁႆႈတၢမ်းသူၼ် တၢမ်းလႆႈတၢမ်းၼႃး တၢမ်းပႃႇ တၢမ်းၶွၵ်ႈဝူဝ်းၶွၵ်ႈၶႂၢႆး กว่าจะได้มาค่ำๆมืดๆเนี่ย ဢဝ်ပႆၵိၼ်လႄႈ ၼႆ ပိူၼ်ႈၵေႃႈသႂ်ႇႁိုဝ်။ ဢၼ်ၼႆႉၵေႃႈပဵၼ်ၶဝ်ႈမုၼ်း ၶဝ်ႈမုၼ်းႁေႃႇၼႃႇ ၶဝ်ႈမုၼ်းႁေႃႇ ပဵၼ် ขนม เขาเรียกว่าข้าวมูลเดือนห้าของพี่น้องคนไตชาวไทยใหญ่แล้วนะครับ ขนมอร่อย แล้วก็ ဢၼ်ၼႆႉၵေႃႈပဵၼ်ဢီႈသင်ၼႃႇ ဢၼ်ၼႆႉပဵၼ်ဢီႈသင်ၼႃႇ ပဵၼ်ၼမ်ႉၽိတ်ႉ ၸႂ်ႈၶႃႈ။ ၸႂ်ႈ ဢၼ်ၼႆႉၵေႃႈမီးတႅင် มะม่วง ၼေႃႈ တႅင် မၢၵ်ႇတႅင်ၼေႃႈ မၢၵ်ႇတႅင် มะม่วง ၼႆႉ မၢၵ်ႇတႅင် มะม่วง ၼႆႉ ၽွမ်ႉလႄႈ မီးတင်းၶဝ်ႈၼိုင်ႈ ၼႆႉ ၶႅပ်းမူၼင်ပွင်းၼႃႇၶႃႈၼေႃႈ။ ၶႅမ်ႉၼႃႇၶႃႈ။ မႃးၶႃႈ ဢူၺ်းၵေႃႉ ဢူၺ်းသဵဝ်ႇၶဝ် မႃးပၼ်ႁႅင်းၶႃႈ ပေႃႈမႄႈပီႈၼွင်ႉၶႃႈ ၵူႈၵေႃႉ မႂ်ႇသုင်ၵူႈၵေႃႉၶႃႈၼႃႈ မႃးလႄႇမႃးဢႅဝ်ႇၸွမ်းၵၼ်ၶႃႈ မႂ်ႇသုင်ၶႃႈ။ ၶႅမ်ႉပႅတ်ႈၸႂ်ၶႃႈ ၶႅမ်ႉလီၶႃႈ ၶႅမ်ႉပႅတ်ႈၸႂ်ၶႃႈ မႂ်ႇသုင်ၵူႈၵေႃႉၶႃႈၼႃႈ မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၵေႃႈ ပႃးမႃးလႄႇဢႅဝ်ႇ လႄႇထိူၼ်ႇ လႄႇပႃႇ လႄႇၶိူဝ်း မႃးလႄႇတၢမ်းထုင်ႉႁႆႈထုင်ႉၼႃး ၶွၵ်ႈႁႆႈၶွၵ်ႈသူၼ် ၶွၵ်ႈၼႃး วิถีชีวิตพื้นป่าของพี่น้องคนไตชาวไทยนั่นเองนะครับ ขอบคุณมากสำหรับมื้อนี้ครับเนาะ ยินดียินชม ပေႃႈမႄႈပီႈၼွင်ႉ FC ทุกท่าน ที่เข้ามาเป็นปันแฮงครับ မႂ်ႇသုင်ၵူႈၵေႃႉၶႃႈၼႃႈ။ မႂ်ႇသုင်ၵေႃႈ တွင်ႈမႆႈၶဝ်ႈမႆႈၼမ်ႉ မႃးလိုဝ်ႈႁိူဝ်ႉလိုဝ်ႈၸႂ်ၶႃႈ ၵေႃႈလႆႈပႃးမႃး ၵိၼ်ၶဝ်ႈၵိၼ်ၼမ်ႉၵိၼ်ၽၵ်းၶႃႈ တေၶဝ်ႈပႆ လၢႆးမွၵ်ႇ ပေႃႈမႄႈပီႈၼွင်ႉ FC ทุกท่าน ပေႃႈမႄႈၵူႈၵေႃႉၶႃႈၼႃႈ တင်းပီႈၼွင်ႉၵူၼ်းထႆးၵူၼ်းမိူင်း ทุกคน everyone ၵေႃႈ ၶဝ်ႈမႃးတူၺ်းလႆႈၶႃႈၼႃႈ။ မိူဝ်ႈၼႆႉၶႃႈၼႃႈ ၶႃႈတေလၢႆႉသူတ်း တေမွၵ်ႇပၼ်ၼႃႈပၼ် ပႃးမႃးၵိၼ် ၽၵ်းပၢၵ်ႇၽၵ်းၼွႆႉ ၵႅင်ဢွၼ်ႇႁဝ်းႁေ လႄႈၵေႃႈ မီးတင်းၼမ်ႉၽိတ်ႉမၢၵ်ႇၽႃႉဢွၼ်ႇႁေ ၶဝ်ႈၼိုင်ႈႁေ ၼမ်ႉယဵၼ်ယဵၼ်ဢွၼ်ႇႁဝ်းႁေ တႅင်ၶႅမ်ႉၶႅမ်ႉၶႃႈၼႃႈ။ မႃးၶႃႈ ပေႃႈမႄႈပီႈၼွင်ႉၵူႈၵေႃႉၶႃႈ မႂ်ႇသုင်ၵူႈၵေႃႉၶႃႈၼႃႈ မႂ်ႇသုင်ၶႃႈၼႃႈ။